ܡܕܪܫܢܐ ܢܓܗܐ ܐܫܥܝܐ، ܡܕܪܫܢܐ ܕܝܘܠܦܢܐ ܣܕܪܐ ܫܒܝܥܝܐ، ܐܕܝܘܡ ܒܗܘܚ ܡܢܘܟܘܢ ܓܘ ܕܪܫܐ ܬܫܥܝܐ. ܐܝܟ ܕܪܫܐ ܬܡܝܢܝܐ ܕܡܘܕܟܪܢ ܝܢܐ، ܕܘܒܪܐ ܫܡܗܬܐ ܕܗܘܦܐ، ܕܘܒܪܐ ܕܗܘܦܐ ܘܩܢܘܢܐ ܕܗܘܦܐ، ܕܝܗܘܐ ܗܘܐ ܬܪܝ ܩܢܘܢ̈ܐ، ܕܝܗܘܐ ܗܘܐ ܒܘܝܠ ܘܫܪܠ، ܘܡܘ ܝܗܘܐ ܐܣܘܪܐ ܒܝܢܝܗܝ. ܐܣܘܪܐ ܕܝܠܗ ܓܘ ܩܢܘܢܐ ܕܒܘܝܠ ܝܠܗ ܐܣܘܪܐ ܒܝܢ ܚܠܘܨܝܐ ܘܥܓܪܐ ܕܗܘܦܐ، ܘܐܣܘܪܐ ܕܝܠܗ ܒܝܢ ܩܢܘܢܐ ܕܫܪܠ، ܡܦܚܠܬܐ ܕܐܣܘܪܐ ܕܩܢܘܢܐ ܕܫܪܠ ܝܠܗ ܒܝܢ ܕܪܓܐ ܕܚܡܝܡܘܬܐ ܘܥܓܪܐ ܕܗܘܦܐ. ܙܝܕ ܚܠܘܨܝܐ ܓܘ ܩܢܘܢܐ ܕܒܘܝܠ ܒܨܪ ܥܓܪܐ ܕܗܘܦܐ. ܙܝܕ ܕܪܓܐ ܕܚܡܝܡܘܬܐ ܓܘ ܩܢܘܢܐ ܕܫܪܠ، ܙܝܕ ܕܪܓܐ ܕܚܡܝܡܘܬܐ، ܙܝܕ ܥܓܪܐ. ܒܨܪ ܕܪܓܐ ܕܚܡܝܡܘܬܐ، ܒܨܪ ܥܓܪܐ ܕܗܘܦܐ. ܕܐ ܒܬ ܐܚܢܝ ܬܢܝܬܐ ܣܗܡܐ ܬܪܝܢܐ، ܫܘܐܠܐ ܩܕܡܝܐ، ܡܪܐ ܡܢܗ ܐܝܬܠܢ ܡܣܬܟܠܢܘܬܐ، ܫܘܐܠܐ ܕܚܕ ܘܠܡܪܐ ܐܝܬܠܢ ܡܝܕܥܝܬܐ ܐܘ ܡܣܬܟܠܢܘܬܐ ܐܘ ܩܕܡܝܐ، ܕܪܓܐ ܕܚܡܝܡܘܬܐ. ܝܠܐ، ܕܪܓܐ ܕܚܡܝܡܘܬܐ ܝܠܗ، ܒܣ ܕܪܫܐ ܕܥܒܝܪܗ ܗܢܐ ܡܘܕܟܪܢ، ܕܪܓܐ ܕܚܡܝܡܘܬܐ ܝܠܗ ܡܘܫܚܐ ܠܩܪܝܪܘܬܐ ܐܘ ܫܚܝܢܘܬܐ ܕܗܘܠܐ، ܐܘ ܝܠܗ ܡܨܥܐ ܣܘܪܗܒܐ ܕܓܘܫܡܘܢܝܬܐ ܕܗܘܠܐ. ܟܡܐ ܕܙܝܕ ܕܪܓܐ ܕܚܡܝܡܘܬܐ، ܙܝܕ ܣܘܪܗܒܐ ܕܓܘܫܡܘܢܝܬܐ. ܟܡܐ ܕܒܨܪ ܕܪܓܐ ܕܚܡܝܡܘܬܐ، ܒܨܪ ܣܘܪܗܒܐ ܕܓܘܫܡܘܢܝܬܐ. ܡܝܕܥܬܐ ܬܪܝܢܬܐ ܕܝܠܗ ܚܠܘܨܝܐ. ܕܬܪܝ، ܚܠܘܨܝܐ. ܚܠܘܨܝܐ ܝܠܗ ܟܘܝܠܐ ܕܚܝܠܐ ܡܥܒܕܢܐ ܥܠ ܫܛܝܚܘܬܐ ܕܓܘܫܡܐ. ܥܠ ܚܕܝܘܬܐ ܫܛܝܚܘܬܐ ܕܓܘܫܡܐ. ܟܘܝܠܐ ܕܚܝܠܐ ܡܥܒܕܢܐ ܥܠ ܚܕܝܘܬܐ ܫܛܝܚܘܬܐ ܕܓܘܫܡܐ. ܐܝܐ ܝܠܗ ܡܝܕܥܬܐ ܕܚܠܘܨܝܐ. ܥܓܪܐ ܝܠܗ ܟܘܝܠܐ ܕܪܘܚܐ ܕܫܩܠ ܠܗ ܓܘܫܡܐ. ܪܘܚܐ ܘܟܘܝܠܐ ܕܪܘܚܐ ܕܫܩܠ ܠܗ ܓܘܫܡܐ ܕܗܘܦܐ. ܩܛܘܬܐ ܒܐܡܪܚ ܐܚܢܝ ܟܘܝܠܐ ܕܪܘܚܐ ܡܘ ܝܠܗ؟ ܐܟܐ ܐܢܐ ܓܘܫܡܢܝܬܐ ܕܗܘܦܐ ܗܘܝ ܪܚܩܐ ܡܢ ܚܕܕܐ. ܐܘܐ ܟܘܝܐ ܐܟܐ، ܐܝܐ ܪܘܚܐ ܡܘ ܝܐܡܪܚ ܠܗ؟ ܐܗܐ ܝܠܗ ܥܓܪܐ ܕܗܘܦܐ. ܟܘܝܠܐ ܕܪܘܚܐ ܕܫܩܠ ܠܗ ܓܘܫܡܐ. ܡܝܕܥܬܐ ܬܠܝܬܝܬܐ ܕܝܗܘܐ ܗܘܐ ܥܓܪܐ. ܥܓܪܐ. ܡܝܕܥܬܐ ܕܐܪܒܥܐ ܝܠܗ ܩܢܘܢܐ، ܩܢܘܢܐ ܕܒܘܝܠ. ܝܠܘܦ̈ܐ، ܐܘܐ ܩܢܘܢܐ ܒܟܬܒܢ ܠܘܟܘܢ ܣܒܒ ܩܢܘܢܐ ܕܒܘܝܠ ܘܫܪܠ ܝܠܗ مهم، ܝܠܗ ܩܢܘܢܐ ܕܦܣܩ ܐܣܘܪܐ ܒܝܢ ܚܠܘܨܝܐ ܘܥܓܪܐ ܕܗܘܦܐ. ܝܠܗ ܩܢܘܢܐ ܕܦܣܩ ܐܣܘܪܐ ܒܝܢ ܚܠܘܨܝܐ ܘܥܓܪܐ ܕܗܘܦܐ. ܟܡܐ ܕܙܝܕ ܚܠܘܨܝܐ، ܒܨܪ ܥܓܪܐ ܕܗܘܦܐ، ܘܟܡܐ ܕܒܨܪ ܚܠܘܨܝܐ، ܙܝܕ ܥܓܪܐ ܕܗܘܦܐ. ܐܝܟ ܕܐܡܪܚ ܐܚܢܝ، ܐܣܘܪܐ ܝܠܗ ܗܦܟܝܐ ܒܝܢ ܚܠܘܨܝܐ ܘܥܓܪܐ ܕܗܘܦܐ. ܕܐ ܒܬ ܫܘܐܠܐ ܬܪܝܢܐ ܡܘܠܡܪܐ. ܟܬܒܢ ܠܘܟܘܢ ܫܘܐܠܐ ܬܪܝܢܐ ܝܠܘܦ̈ܐ ܡܘܠܡܪܐ. ܡܐ ܝܠܗ ܝܢ ܫܡܗ ܩܢܘܢܐ ܕܒܘܝܠ ܐܣܘܪܐ ܒܝܢ ܡܐ؟ ܫܡܗ ܩܢܘܢܐ ܕܒܘܝܠ ܐܣܘܪܐ ܒܝܢ ܡܘ؟ ܐܠܦ ܡܕܟܘܪܐ ܠܙܡ ܐܝܐ ܪܒܐ ܨܦܝܝ. ܡܘܕܝ ܗܘ ܡܘܕܟܝܪܐ؟ ܐܢ ܗܘ ܐܡܝܪܐ ܕܪܓܐ ܕܚܡܝܡܘܬܐ ܘܚܠܘܨܝܐ، ܐܢ ܗܘ ܐܡܝܪܐ ܚܠܘܨܝܐ ܘܥܓܪܐ ܕܗܘܦܐ، ܘܚܠܘܨܝܐ. ܩܢܘܢܐ ܕܒܘܝܠ ܫܡܗ ܐܣܘܪܐ ܒܝܢ ܡܐ؟ ܚܕ ܝܠܗ، ܦܘܢܝܐ ܕܝܢ ܦܚܠܬܐ ܝܠܗ ܐܠܦ، ܐܠܦ ܝܠܗ ܐܬܝܬܐ ܕܘܙ، ܐܠܦ ܝܠܗ ܐܣܘܪܐ ܒܝܢ ܗܘܦܐ ܘܚܠܘܨܝܐ. ܝܥܢܝ ܡܨܚ ܐܡܪܚ ܐܚܢܝ ܥܓܪܐ ܕܗܘܦܐ ܘܚܠܘܨܝܐ. ܝܠܘܦ̈ܐ، ܐܝܐ ܩܕ ܒܘܫ ܢܗܝܪܬܐ ܝܠܗ ܐܣܘܪܐ ܒܝܢ ܥܓܪܐ ܕܗܘܦܐ ܘܚܠܘܨܝܐ. ܐܝܕܢ ܐܝܐ ܝܠܗ ܐܠܦ ܝܠܗ ܕܘܙ، ܐܝܟ ܓܪܐ ܕܗܘܦܟ ܚܠܘܨܝܐ. ܫܘܐܠܐ ܕܬܠܬܐ، ܡܐ ܝܠܗ ܡܥܒܕܢܘܬܐ ܕܩܝܡܬܐ ܕܕܪܟܐ ܕܚܡܝܡܘܬܐ ܥܠ ܓܘܫܡܐ ܕܗܘܦܐ؟ ܙܐ. ܫܘܐܠܐ ܕܬܠܬܐ، ܘܐܡܪܐ ܡܐ ܝܠܗ ܡܥܒܕܢܘܬܐ ܕܩܝܡܬܐ ܕܕܪܟܐ ܕܚܡܝܡܘܬܐ ܥܠ ܓܘܫܡܐ ܕܗܘܦܐ؟ ܝܠܘܦ̈ܐ، ܙܐ، ܒܬܚ ܒܐܡܪܚ ܐܝܟ ܐܝܬܠܝ ܐܢܐ ܓܘܫܡܢܝܬ̈ܐ. ܙܐ، ܟܡܐ ܕܪܝܡ ܕܪܟܐ، ܕܚܡܝܡܘܬܐ، ܪܝܡ ܡܢܗ ܡܨܥ ܣܘܪܗܒܐ ܕܓܘܫܡܢܝܬ̈ܐ. ܐܝܕܢ ܐܢ ܙܝܕ ܠܗ ܡܨܥ ܣܘܪܗܒܐ ܕܓܘܫܡܢܝܬ̈ܐ، ܒܙܝܥܝ ܒܘܫ ܣܘܪܗܒܐ ܒܚܙܝܬ ܠܗ ܩܐ ܚܘܢ ܘܠܐ ܡܠܝ ܠܗ ܝܡ ܩܝܬܝ ܒܓܘܕܢ̈ܐ. ܒܪܙܢܐ ܓܘܝܐ. ܐܝܕܢ ܦܘܢܝܐ ܕܝܗ، ܐܢ ܒܥܕܢܐ ܕܪܝܡ ܕܪܟܐ ܕܚܡܝܡܘܬܐ، ܕܪܟܐ ܕܚܡܝܡܘܬܐ ܕܗܘܦܐ، ܙܝܥܝ ܓܘܫܡܢܝܬ̈ܐ ܒܣܘܪܗܒܐ ܒܘܫ ܓܘܪܐ، ܐܢܐ ܙܝܥܝ ܓܘܫܡܢܝܬ̈ܐ ܒܣܘܪܗܒܐ ܒܘܫ ܓܘܪܐ، ܗܕܟܐ، ܙܝܥܝ ܒܣܘܪܗܒܐ ܓܘܫܡܢܝܬ̈ܐ ܒܘܫ ܓܘܪܐ، ܘܒܙܝܕ ܥܠ ܓܪܐ ܕܗܘܦܐ. ܫܘܐܠܐ ܕܐܪܒܥܐ، ܡܘ ܒܐܡܪܐ ܫܘܐܠܐ ܕܐܪܒܥܐ؟ ܚܪܬܐ ܒܐܙܚ ܫܘܐܠܐ ܕܚܡܫܐ. ܘܒܐܡܪܐ ܡܐ ܒܪܝܐ ܠܥܓܪܐ ܕܒܠܘܢܐ ܢܦܝܚܐ ܦܝܫܠܗ ܡܘܬܒܐ ܒܪܝܐ ܕܒܝܬܐ؟ ܝܠܘܦ̈ܐ، ܗܪ ܐܝܟ ܕܐܝ ܫܘܐܠܐ ܕܐܪܒܥܐ. ܒܐܡܪܐ، ܝܥܢܝ ܐܝܬܠܢ ܒܠܘܢܐ، ܐܘܐ ܒܠܘܢܐ ܗܘܠܗ ܢܦܝܚܐ، ܒܬ ܡܘܕܝ؟ ܒܬ ܗܘܦܐ. مثلا ܒܐܡܪܚ ܐܚܢܝ، ܓܘܝܐ ܕܒܝܬܐ ܝܠܗ ܕܪܓܐ ܕܚܡܝܡܘܬܐ ܒܘܫ ܪܒܐ. ܒܐܡܪܚ ܝܠܗ ܩܐ ܛܘܦܣܐ، ܓܘܝܐ ܕܒܝܬܐ ܒܐܡܪܚ ܐܚܢܝ ܝܠܗ 25 ܕܪܓܐ ܣܠܝܙܝܐ. ܐܝܟܐ؟ ܐܝܐ ܓܘܝܐ. ܐܢ ܫܩܠ ܠܢ ܐܘܐ ܒܠܘܢܐ ܡܘܬܒ ܠܢ ܒܪܝܐ، ܘܒܚܫܒܚ ܬܪܝ احتمالات ܬܡܐ ܩܡ، ܒܚܫܒܚ ܐܚܢܝ ܕܪܓܐ ܕܚܡܝܡܘܬܐ ܕܝܠܗ ܒܪܝܐ 15 ܕܪܓܐ ܣܠܝܙܝܐ. ܡܐ ܒܪܐ ܠܥܓܪܐ ܕܐܘܐ ܒܠܘܢܐ؟ ܐܢ ܗܘܐ ܓܒ ܕܪܓܐ ܕܚܡܝܡܘܬܐ، ܥܓܪܐ ܕܗܘܦܐ ܒܨܪ. ܐܢ ܕܓܗܐ ܬܪܝ ܒܐܡܪܚ ܐܚܢܝ ܡܘܬܒ ܠܢ ܒܪܝܐ ܕܒܝܬܐ ܗܘܐ ܠܗ ܕܪܓܐ ܕܚܡܝܡܘܬܐ 35 ܕܪܓܐ ܣܠܝܙܝܐ، ܥܓܪܐ ܕܗܘܦܐ ܒܙܝܕ. ܣܒܒ ܩܡܘ ܐܟܐ ܐܢܐ ܬܪܝ ܡܐ ܩܡ ܝܘܚ ܠܗ؟ ܣܒܒ ܐܚܢܝ ܡܘܚ ܐܡܝܪܐ، ܟܡܐ ܕܙܝܕ ܕܪܓܐ ܕܚܡܝܡܘܬܐ ܒܙܝܕ ܣܘܪܗܒܐ ܕܓܘܫܡܢܝܬ̈ܐ ܕܗܘܦܐ. ܐܢ ܙܝܕ ܠܗ ܓܫܦܝ ܒܘܫ ܪܒܐ ܡܪܙܢܐ ܓܘܝܐ، ܘܒܚܙܝܬ ܓܘܫܡܐ ܡܚܘܐ ܒܘܫ ܓܘܪܐ ܡܢ ܡܐ ܕܝܠܗ. ܐܝܐ ܝܗܘܐ ܚܕ ܩܕܝܡܘܬܐ ܥܠ ܬܢܝܬܐ ܕܣܗܡܐ، ܘܝܠܘܦ̈ܐ ܗܪ ܕܪܢ ܡܕܟܪܢܝܟܘܢ ܚܕ ܡܢܕܝ، ܐܝܡܢ ܕܗܐ ܡܛܐ ܬܢܝܬܐ ܕܣܗܡܐ، ܬܢܝܬܐ ܕܦܣܘܩܐ، ܐܝܬܠܗ ܩܕܝܡܐ. ܟܠ ܓܗܐ ܩܕܝܡܐ ܩܪܬ ܠܗ، مثلا ܩܐ ܛܘܦܣܐ ܕܝܗ ܐܝܬܠܢ ܐܢܐ ܡܫܚܐ ܕܪܓܐ ܕܚܡܝܡܘܬܐ، ܡܘܕܝ ܡܫܚܐ؟ ܣܘܪܗܒܐ ܕܓܘܫܡܢܝܬ̈ܐ ܕܗܘܦܐ. ܙܝܕ ܚܠܘܨܝܐ ܗܘܦܐ ܟܡܐ ܕܙܝܕ ܡܢܝܢܐ ܕܟܫܦܬܐ ܕܓܘܫܡܢ̈ܐ. ܟܡܐ ܙܝܕ، ܥܓܪܐ ܟܡܐ ܕܙܝܕ ܡܢܝܢܐ ܕܟܫܦܬܐ ܕܓܘܫܡܢܝܬ̈ܐ، ܙܝܕ ܡܢܗ ܡܘܕܝ ܙܝܕ؟ ܚܠܘܨܝܐ. ܗܪ ܕܝܪܚ نفس ܕܐܟܐ. ܐܢ ܟܡܐ ܕܩܬܠܝ ܣܘܪܗܒܐ ܩܝܬܝ ܡܪܙܢܐ ܓܘܝܐ، ܡܘ ܒܙܝܕ؟ ܚܠܘܨܝܐ. ܐܝܐ ܝܠܗ ܐܟܐ ܩܕܝܡܘܬܐ ܠܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ ܡܢ ܦܣܘܩܐ ܕ11. ܝܠܐ ܒܕ ܗܘܐ ܐܚܢܝ ܣܗܡܐ ܬܠܝܬܝܐ ܕܝܠܗ ܫܚܠܦܬܐ ܕܐܝܟܢܝܘܬܐ. ܐܝܟܢܝܘܬܐ ܕܗܘܠܐ. ܣܗܡܐ ܬܠܝܬܝܐ. ܫܚܠܦܬܐ ܕܐܝܟܢܝܘܬܐ. ܕܐ ܐܚܢܝ ܣܗܡܐ ܬܠܝܬܝܐ ܕܝܠܗ ܫܚܠܦܬܐ ܕܐܝܟܢܝܘܬܐ، ܐܝܟ ܡܝܕܥܬܐ ܝܠܗ ܫܚܠܦܬܐ ܕܨܘܪܬܐ ܦܝܙܝܝܬܐ ܕܗܘܠܐ ܠܨܘܪܬܐ ܦܝܙܝܝܬܐ ܐܚܪܬܐ ܕܠܐ ܡܘܕܝ؟ ܕܠܐ ܫܚܠܦܬܐ ܕܗܘܝܝܘܬܐ. ܕܠܐ ܫܚܠܦܬܐ ܕܗܘܝܝܘܬܐ. ܝܥܢܝ ܝܠܘܦ̈ܐ، ܐܝܡܢ ܫܚܠܦܢ ܐܢܐ، ܗܘܠܐ ܝܠܗ ܐܝܟܢܝܘܬܐ ܝܠܗ، ܡܠܐ؟ ܐܝܬ ܛܡܝܡܬܐ ܒܥܒܕܢ ܠܗ ܫܟܠܐ. ܫܟܠܐ ܒܥܒܕܢ ܠܗ ܗܘܦܐ. ܒܣ ܡܘ، ܠܐ ܫܚܠܦܢ ܠܗ ܗܝܝܘܬܐ ܕܗܘܠܐ. ܒܣ ܡܘ ܝܘܢ ܡܫܚܠܘܦܐ؟ ܨܘܪܬܐ. ܘܐܟܐ ܪܒܐ ܓܗ̈ܐ ܗܪ ܐܡܝܪܚ، ܐܝܡܢ ܚܙܬ ܐܚܢܝ ܕܝܪܚ ܚܕܐ ܓܗܐ ܐܚܪܬܐ، ܐܝܡܢ ܐܡܪܚ ܐܚܢܝ ܨܘܪܬܐ ܦܝܙܝܬܐ ܐܘ ܫܘܚܠܦܐ ܦܝܙܝܐ ܡܘ ܝܠܗ، ܫܘܚܠܦܐ ܟܝܡܝܐ ܡܘ ܝܠܗ، ܗܪ ܒܕܪܚ، ܐܣܚ ܠܢ ܒܕܪܫܐ ܕܝܠܗ ܥܒܝܪܐ. ܐܝܡܢ ܐܢܐ ܡܫܚܠܦܢ ܚܕ ܡܢܕܝ، ܩܐ ܛܘܦܣܐ ܐܝܟ ܡܘ؟ ܐܝܟ ܕܐܡܪܚ ܐܚܢܝ، ܐܘܐ ܡܘ ܝܠܗ؟ ܐܡܪܚ ܐܚܢܝ ܝܠܗ ܐܘ ܦܪܙܠܐ. Fe ܝܠܗ ܐܣܟܝܡܐ، ܐܝܟ ܕܐܡܪܚ ܐܚܢܝ، ܕܫܛܝܚܐ. ܘܫܛܝܚܘܬܐ. ܒܬ ܡܘ ܒܥܒܕܢ ܠܗ؟ ܟܠܗ ܒܩܛܥܢ ܠܗ، ܥܒܕܢ ܠܗ قطعة قطعة، مربع. ܡܘ ܡܫܚܠܦ ܠܝ؟ ܒܣ ܨܘܪܬܐ. ܐܘܐ ܫܘܚܠܦܐ ܡܘ ܝܠܗ؟ ܦܝܙܝܐ. ܒܣ ܐܢ ܐܬܚ احتمال ܐܚܪܬܐ، ܐܝܡܢ ܐܡܪܚ ܐܚܢܝ ܦܝܙܝܐ ܟܝܡܝܐ، ܐܝܬܠܝ ܩܝܣܐ. ܐܗܐ ܩܝܣܐ، ܗܘ ܝܠܗ ܩܝܣܐ، ܒܠܗܛܐ ܡܩܕܢ ܠܗ، ܡܘ ܦܐܫ؟ ܫܟܪܐ. ܐܝܕܢ، ܫܘܚܠܦ ܠܗ ܨܘܪܬܐ ܝܢ ܠܐ؟ ܫܘܚܠܦ ܠܗ. ܒܥܕܢܐ ܕܩܝܣܐ ܫܘܚܠܦ ܠܗ ܠܫܟܪܐ، ܡܘ ܦܠܛ ܠܗ؟ ܠܗܛ ܦܠܛ ܡܢܗ ܩܐ ܛܘܦܣܐ ܠܗܛܐ ܘܬܢܢܐ. ܦܠܛ ܠܗ ܗܘ ܚܕ. ܒܬ ܐܢ ܚܕܐ ܓܗܐ ܐܚܪܬܐ ܐܘܐ ܡܩܕܢ ܠܗ، ܡܘ ܦܐܫ ܠܝ؟ ܩܛܡܐ. ܐܝܕܢ، ܕܝܠܝܬܐ ܕܩܛܡܐ ܚܠܦܝ ܡܢ ܫܟܪܐ ܝܢ ܠܐ؟ ܚܠܦܝ. ܘܕܝܠܝܬܐ ܕܫܟܪܐ ܚܠܦܝ ܡܢ ܩܝܣܐ؟ ܐܝ ܚܠܦܝ. ܡܥܪܐ ܐܝܟ ܕܡܦܠܚܢ ܠܗ ܩܝܣܐ، ܡܨܢ ܡܦܠܚܢ ܩܛܡܐ نفسه. ܐܝܕܢ ܐܘܐ ܝܠܗ ܫܘܚܠܦܐ ܟܝܡܝܐ، فرق ܝܠܗ ܐܝܡܢ ܕܐܡܪܚ ܐܚܢܝ ܫܚܠܦܬܐ ܨܘܪܬܐ ܦܝܙܝܬܐ ܘܫܚܠܦܬܐ ܨܘܪܬܐ ܟܝܡܝܬܐ. ܐܝܟ ܡܝܕܥܬܐ ܝܠܗ ܐܝܬܠܘܟ ܫܪܪ ܠܐܟܐ ܒܐܡܪܐ ܡܐ ܝܠܗ ܫܚܠܦܬܐ ܕܐܝܟܢܝܘܬܐ، ܦܘܢܝܐ ܕܝܗ ܝܠܗ ܐܝܐ، ܫܚܠܦܬܐ ܕܐܝܟܢܝܘܬܐ ܝܠܗ ܫܚܠܦܬܐ ܨܘܪܬܐ ܦܝܙܝܬܐ ܠܨܘܪܬܐ ܦܝܙܝܬܐ ܐܚܪܬܐ. ܐܝܬܠܢ ܐܢܐ ܚܕ ܡܣܛܪܬܐ ܠܐܟܐ، ܪܫܡܢ ܠܘܟܘܢ ܩܕ ܝܕܥܬ ܫܘܚܠܦܐ ܕܗܘܠܐ ܡܘ ܝܠܗ. ܝܠܘܦ̈ܐ، ܐܝܬܠܢ ܕܐܗܐ، ܐܘܐ ܡܩܘܦܣܐ ܡܢ ܡܘ؟ ܡܢ ܓܠܝܕܐ. طيب. ܐܟܐ ܡܘ ܝܠܗ؟ ܫܠ ܫܟܠܐ. ܐܟܐ ܡܘ ܦܐܫ؟ ܐܙܝ. ܫܚܠܦܬܐ ܐܝܐ ܡܘ ܝܠܗ؟ ܐܝܐ ܡܘ ܐܝܟܢܝܘܬܐ ܝܠܗ؟ ܛܡܝܡܬܐ. ܐܝܐ ܫܟܠܝܬܐ. ܐܝܐ ܬܪܝ. ܐܝܐ ܬܠܬܐ. ܗܘܦܝܬܐ. زين. ܫܚܠܦܬܐ ܕܐܝܟܢܝܘܬܐ ܡܢ ܫܟܠܐ، ܡܢ ܦܚܠܬܐ ܛܡܝܡܬܐ، ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܦܫܪܬܐ. ܐܝܐ ܒܐܡܪܚ ܠܗ ܦܫܪܬܐ. ܫܚܠܦܬܐ ܕܐܝܟܢܝܘܬܐ ܡܢ ܫܟܠܐ، ܥܒܕܚ ܠܗ ܛܡܝܡܬܐ، ܡܘ ܝܐܡܪܚ ܠܗ؟ ܡܓܕܠܬܐ. ܫܚܠܦܬܐ ܕܐܝܟܢܝܘܬܐ ܡܢ ܫܟܠܐ، ܡܢ ܫܟܠܐ ܦܐܫ، ܡܘ ܝܐܡܪܚ ܠܗ؟ ܗܘܓܢܬܐ. ܫܚܠܦܬܐ ܕܐܝܟܢܝܘܬܐ ܡܢ ܫܟܠܐ، ܡܢ ܗܘܓܐ ܦܝܫܐ، ܡܘ ܦܝܫܐ؟ ܡܢ ܗܘܓܐ ܦܝܫܐ ܫܟܠܐ، ܝܐܡܪܚ ܠܗ ܠܒܝܕܘܬܐ، ܐܘ ܡܘ ܝܐܡܪܚ ܠܗ؟ ܚܝܨܘܬܐ. ܠܒܝܕܘܬܐ ܐܘ ܚܝܨܘܬܐ. ܝܠܘܦ̈ܐ، ܚܙܝ ܠܐܟܐ. ܕܐܗܐ ܒܬ ܐܚܢܝ ܡܘ ܝܠܗ ܐܘ ܥܡܘܠܐ ܕܫܚܠܦ ܠܗ ܡܢ ܫܟܠܐ، ܡܢ ܛܡܝܡܬܐ ܒܥܒܕ ܠܗ ܫܟܠܐ، ܘܡܢ ܫܟܠܐ ܒܥܒܕ ܠܗ ܗܘܦܐ، ܘܡܢ ܗܘܦܐ ܒܥܒܕ ܠܗ ܫܟܠܐ. ܝܠܗ ܕܪܓܐ، ܡܘ ܝܠܗ؟ ܕܪܓܐ ܕܚܡܝܡܘܬܐ. ܕܪܓܐ ܕܚܡܝܡܘܬܐ ܚܙܝ ܠܐܟܐ. ܥܕܢ ܫܚܠܦ ܡܢ ܛܡܝܡܐ ܦܐܫ ܫܟܠܐ، ܝܐܡܪܚ ܠܗ ܒܫܪܬܐ. إذن ܩܢܐ ܥܠ ܚܡܝܡܘܬܐ ܐܢ ܠܐ؟ ܩܢܐ ܥܠ ܚܡܝܡܘܬܐ. ܝܠܘܦ̈ܐ، ܐܟܐ ܒܩܢܐ ܥܠ ܚܡܝܡܘܬܐ. ܒܬܚ. ܐܝܡܢ ܐܘ ܫܟܠܐ ܝܠܗ ܩܕ ܡܓܕܠ، ܦܐܫ ܡܘܦܩܢܐ ܠܚܡܝܡܘܬܐ؟ ܠܐ. ܡܛܠܩ، ܡܛܠܩ ܥܠ ܚܡܝܡܘܬܐ، ܐܘ ܕܪܓܐ ܕܚܡܝܡܘܬܐ. ܥܕܢܐ ܕܡܢ ܫܟܠܐ ܦܐܫ ܗܘܦܐ، ܝܢ ܐܝܟܢܝܘܬܐ ܗܘܦܝܬܐ، ܝܐܡܪܚ ܠܗ ܗܘܓܢܬܐ. ܐܟܐ ܩܢܐ ܥܠ ܚܡܝܡܘܬܐ. ܡܢ ܫܟܠܐ، ܡܢ ܗܘܦܐ ܦܐܫ ܫܟܠܐ، ܡܘ ܝܐܡܪܚ ܠܗ؟ ܠܒܝܕܘܬܐ. ܩܢܐ ܝܠܗ ܡܛܠܩ، ܡܛܠܩ ܥܠ ܚܡܝܡܘܬܐ. ܛܠܩ ܥܠ ܚܡܝܡܘܬܐ. ܐܝܐ ܝܠܗ ܐܝܟ ܕܐܡܪܚ ܢܝ ܚܕ ܪܘܫܡܐ ܥܠ ܫܚܠܦܬܐ ܕܐܝܟܢܝܘܬܐ. ܕܐܗܐ ܒܬܚ ܢܝ ܐܝܟ ܡܝܕܥܬܐ ܕܟܠܝܗܝ ܐܝܟܢܝܘܬ̈ܐ، ܕܐܗܐ ܒܫܩܠܚ ܩܕܡܝܬܐ ܡܘ ܝܠܗ؟ ܒܫܪܬܐ. ܒܫܪܬܐ ܝܠܗ ܫܚܠܦܬܐ ܡܢ ܐܝܟܢܝܘܬܐ، ܡܘ ܐܝܟܢܝܘܬܐ؟ ܛܡܝܡܬܐ ܠܐܝܟܢܝܘܬܐ ܫܟܠܝܬܐ. ܝܠܘܦ̈ܐ، ܒܫܪܬܐ ܫܚܠܦܬܐ ܡܢ ܐܝܟܢܝܘܬܐ ܛܡܝܡܬܐ ܠܐܝܟܢܝܘܬܐ ܫܟܠܝܬܐ. ܘܒܗܝ ܥܕܢܐ ܩܢܝܐ ܥܠ ܚܡܝܡܘܬܐ، ܒܫܪܬܐ ܩܢܝܐ ܥܠ ܚܡܝܡܘܬܐ. ܩܐ ܛܘܦܣܐ، ܙܐ، ܐܚܢܝ ܕܐܗܐ ܐܝܬܠܢ ܝܢܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ، ܘܩܐ ܛܘܦܣܐ ܒܫܩܠܚ ܢܝ قطعة، ܐܝܟ ܕܐܡܪܚ ܢܝ، ܡܢ ܟܪܥܐ، ܡܬܬ ܓܘ ܐܝܕܘܟ. أكيد ܕܪܓܐ ܕܚܡܝܡܘܬܐ ܕܓܘܫܡܘܟ ܝܠܗ 37 ܕܪܓܐ ܣܝܠܝܙܝܐ، ܝܠܗ ܒܘܫ ܡܢ ܕܐܢܝ، ܒܘܫ ܡܢ ܕܪܓܐ ܕܚܡܝܡܘܬܐ ܕܟܪܥܐ. ܒܗܝ ܥܕܢܐ ܦܫܪ ܟܪܥܐ. ܩܡܘܕܝ؟ ܣܒܒ ܡܫܢܝܐ ܕܪܓܐ ܕܚܡܝܡܘܬܐ ܡܢ ܕܐܢܝ، ܡܢ ܐܝܕܘܟ ܠܟܪܥܐ. ܒܗܝ ܥܕܢܐ ܗܘ ܟܪܥܐ ܒܩܢܐ ܥܠ ܚܡܝܡܘܬܐ ܡܛܠܩ، ܗܘ ܠܩܢܝܐ ܥܠ ܚܡܝܡܘܬܐ ܩܕ ܫܚܠܦ ܡܢ ܐܝܟܢܝܘܬܐ ܕܐܝܒܗ ܕܐܡܪܚ ܢܝ ܕܝܠܗ ܛܡܝܡܬܐ ܦܐܫ ܫܟܠܐ. ܕܐܗܐ ܒܬܚ ܢܝ ܐܝܟܢܝܘܬܐ ܚܕܝܬܐ ܡܓܕܠܬܐ. ܬܪܝ، ܡܓܕܠܬܐ. ܝܠܗ ܫܚܠܦܬܐ ܡܢ ܐܝܟܢܝܘܬܐ. ܐܝܢܝ، ܡܢ ܐܝܟܢܝܘܬܐ ܫܟܠܝܬܐ ܠܐܝܟܢܝܘܬܐ، ܡܢ ܐܝܟܢܝܘܬܐ ܫܟܠܝܬܐ ܠܐܝܟܢܝܘܬܐ ܛܡܝܡܬܐ. ܒܗܝ ܥܕܢܐ ܝܠܘܦ̈ܐ ܒܩܢܐ ܥܠ ܚܡܝܡܘܬܐ ܐܢ ܛܠܩ ܠܚܡܝܡܘܬܐ؟ ܡܛܠܩ ܠܚܡܝܡܘܬܐ. ܩܡܘܕܝ؟ ܩܐ ܫܚܠܦ ܡܢ ܫܟܠܐ ܦܐܫ ܛܡܝܡܐ، ܦܐܫ ܛܡܝܡܐ. ܡܓܕܠܬܐ. ܐܚܢܝ لازم ܚܕ ܡܢܕܝ ܐܟܐ ܝܕܥܬ، ܐܢ ܗܘܐ ܠܢ ܩܐ ܛܘܦܣܐ ܚܕ، ܐܢܐ ܡܢ ܡܝܐ، ܙܐ، ܡܝܐ ܡܓܕܠ ܠܝ ܓܒ ܟܡܐ؟ 0 ܕܪܓܐ ܣܝܠܝܙܝܐ. ܘܡܝܐ ܡܫܪܝ ܒܦܫܪܬܐ ܓܒ ܟܡܐ؟ ܡܝܐ ܡܓܕܠ ܠܝ ܦܫܪܝ ܡܢ ܓܒ ܟܡܐ؟ 0 ܕܪܓܐ ܣܝܠܝܙܝܐ. ܕܐܟܝ ܐܟܐ ܝܠܘܦ̈ܐ؟ ܡܝܐ ܡܓܕܠ ܠܝ ܐܝ ܫܟܠܐ ܝܠܗ، ܕܪܓܐ ܕܚܡܝܡܘܬܐ ܝܠܗ ܒܘܫ ܪܒܐ ܡܐܡܪܚ ܢܝ ܝܠܗ ܩܐ ܛܘܦܣܐ ܟܡܐ؟ 10 ܕܪܓܐ ܣܝܠܝܙܝܐ، ܒܨܪ ܗܘ ܕܪܓܐ ܗܠ ܕܡܛܐ ܠ0 ܣܝܠܝܙܝܐ، ܡܫܪܝ ܟܡܐ؟ ܡܓܕܘܠܐ. ܘܐܟܐ ܦܫܪܝ ܕܐܟܝ؟ ܐܢܝ ܡܘܓܕܠ ܠܗ، يجوز ܝܠܗ ܓܠܘܙܐ ܒܐܡܪܚ ܢܝ، ܓܠܘܙܐ 2 ܩܐ ܛܘܦܣܐ ܕܪܓܐ ܣܝܠܝܙܝܐ، ܡܢܐ؟ ܓܠܘܙܐ 2 ܕܪܓܐ ܣܝܠܝܙܝܐ. ܐܝܡܢ ܒܐܢܝ ܡܫܪܝ ܦܫܪܝ، ܗܘܐ ܒܒܨܪܐ ܕܪܓܐ ܕܚܡܝܡܘܬܐ ܗܠ ܡܛܐ 0، ܘܡܫܪܝ ܒܦܫܪܐ ܕܪܓܐ ܣܝܠܝܙܝܐ. ܐܝܐ لازم ܝܕܥܬ ܠܗ ܕܪܓܐ، ܡܘ ܝܐܡܪܚ ܠܗ؟ ܛܠܩܬܐ ܕܬܘܩܦܐ ܝܢ ܩܢܝܬܐ ܥܠ ܬܘܩܦܐ. ܕܐܗܐ ܒܬܚ ܢܝ ܫܘܚܠܦܐ ܕܐܝܟܢܝܘܬܐ ܐܚܪܬܐ ܡܘ ܝܠܗ؟ ܫܩܠ ܠܢ ܦܫܪܬܐ، ܡܓܕܠܬܐ، ܕܐܗܐ ܒܬܚ ܢܝ ܗܘܓܢܬܐ. ܗܘܓܢܬܐ ܝܠܗ ܝܠܗ ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ ܫܟܠܝܬܐ ܠܗܘܦܝܬܐ. ܝܠܘܦ̈ܐ، ܐܟܐ ܝܐܡܪܚ ܠܗ ܗܘܓܢܬܐ. ܫܚܠܦܐ ܡܢ ܫܟܠܐ ܠܗܘܓܐ. ܐܟܐ ܐܡܝܪܢ ܩܢܝܐ ܠܚܡܝܡܘܬܐ ܡܛܠܩܐ. أكيد ܩܢܝܐ ܩܕ ܫܚܠܦ. مثلا، ܐܝܐ ܝܠܗ ܫܟܠܐ. ܝܠܗ ܓܒ ܟܡܐ ܒܐܡܪܚܢܝ 15 ܕܪܓܐ ܣܠܝܙܝܐ. ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܩܛܘ ܦܝܫܠܗ 35 ܕܪܓܐ ܣܠܝܙܝܐ. ܡܘ ܦܝܫ، ܒܫܪܝ ܐܘܐ ܫܟܠܐ ܕܝܠܗ 100، ܫܚܠܦ ܡܘ ܦܐܫ؟ ܦܐܫ ܗܘܓܐ. ܐܝ ܡܘ ܒܐܡܪܚ ܠܗ؟ ܝܐܡܪܚ ܠܗ ܗܘܓܢܬܐ. إذن ܗܘܓܢܬܐ ܩܢܝܐ ܥܠ ܚܡܝܡܘܬܐ. ܗܘܓܢܬܐ ܩܢܝܐ ܥܠ ܚܡܝܡܘܬܐ. ܒܬ ܫܚܠܦܬܐ ܕܐܝܟܢܝܘܬܐ ܐܚܪܬܐ ܡܘ ܝܠܗ؟ ܠܥܒܝܕܘܬܐ، ܝܥܢܝ ܝܐܡܪܚ ܠܗ ܠܚܝܨܘܬܐ. ܥܒܝܕܘܬܐ ܝܠܗ ܫܚܠܦܬܐ ܕܗܘܠܐ ܡܢ ܗܘܦܐ ܠܫܟܠܐ. ܝܠܘܦ̈ܐ، مثلا ܐܢܐ ܐܝܬܠܝ ܗܘܦܐ. ܗܘܠ ܩܢܝܐ ܥܠ ܚܡܝܡܘܬܐ ܕܝܠܗ ܡܢ ܫܟܠܐ ܦܝܫܐ ܗܘܦܐ. مثلا ܒܐܡܪܚܢܝ 100 ܥܠ ܥܠ ܫܛܚܐ ܕܐܪܥܐ. ܐܢܐ ܡܘ ܝܠܗ؟ 100. ܪܡ ܠܗ ܕܪܓܐ ܕܚܡܝܡܘܬܐ ܩܛܘ ܦܝܫܠܗ ܐܝܟ ܕܐܡܝܪܢ 40 ܕܪܓܐ ܣܠܝܙܝܐ. ܡܘ ܦܝܫܝ؟ ܫܚܠܦܝ، ܦܝܫܝ ܗܘܓܐ. ܥܕܢܐ ܕ100 ܫܘܚܠܦ ܠܗ ܦܝܫܠܗ ܗܘܓܐ، ܒܙܝܕܐ ܒܨܪܐ ܚܝܨܘܬܐ ܕܐܢܐ، ܘܒܙܝܕ ܥܩܪܝ ܗܘ ܡܨܐ ܛܥܢ ܠܗ، ܒܣ ܩܝܠ طبقة ܥܠܝܐ. ܡܘ ܦܝܫܝ؟ ܟܢ ܬܡܐ ܒܨܪܐ ܕܪܓܐ ܕܚܡܝܡܘܬܐ. ܐܝܓܗ ܕܒܨܪܐ ܡܘ ܒܙܝܕܝ؟ ܦܝܫܝ ܩܪܒܘܢܐ ܐܢܐ ܢܛܘܦܝܬܐ. ܝܥܢܝ ܦܚܠܬܐ ܓܘܫܡܘܢܝܬܐ ܕܗܘܦܐ. ܦܝܫܝ ܩܪܝܒܐ ܠܚܕܕܐ. ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܠܥܒܝܕܘܬܐ. ܟܢ ܗܘܐ ܠܐ ܡܨܐ ܛܥܢ ܠܗ، ܢܦܠܝ، ܚܕܐ ܓܗܐ ܐܚܪܬܐ ܡܘ ܦܝܫܝ؟ ܦܝܫܝ ܢܛܘܦܝܬܐ ܕ100. ܐܝܐ ܝܗܘܐ ܗܘܓܢܬܐ. ܕܐ ܦܬܚܢܝ ܐܝܬܠܢ ܗܘܓܢܬܐ ܘܪܬܚܬܐ. ܪܬܚܬܐ ܡܘ ܝܠܗ ܝܠܘܦ̈ܐ؟ ܫܚܠܦܬܐ ܕܫܟܠܐ ܠܗܘܦܐ ܥܕܢܐ ܕܫܘܐ ܚܠܘܨܝܐ ܕܗܘܓܐ ܫܟܠܐ ܥܡ ܚܠܘܨܝܐ ܐܪܥܝܐ. زين. ܪܬܚܬܐ ܡܘ ܝܠܗ؟ ܪܬܚܬܐ، ܥܡܠܝܬܐ ܐܚܪܬܐ ܝܠܗ ܫܚܠܦܬܐ ܕܫܟܠܐ ܡܘ ܦܐܫ؟ ܠܗܘܦܐ. ܥܕܢܐ ܕܐܟܝ؟ ܥܕܢܐ ܕܦܐܫ ܚܠܘܨܝܐ ܕܐܘܐ ܫܟܠܐ، ܝܥܢܝ ܒܐܡܪܚܢܝ ܐܘܐ ܝܠܗ ܫܟܠܐ ܓܘ ܡܥܢܐ، ܦܐܫ ܚܠܘܨܝܐ ܕܝܗ ܫܘܝܐ ܥܡ ܚܠܘܨܝܐ ܐܪܥܝܐ، ܐܘ ܐܪܥܝܐ، ܦܐܫ ܫܘܝܐ ܥܡ ܚܠܘܨܝܐ ܐܪܥܝܐ. ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܪܬܚܬܐ. ܕܐܗܐ ܐܝܬܠܢ ܚܕ ܡܥܝܪܢܘܬܐ ܝܠܗ ܪܒܐ ܨܦܝܝ ܩܕ ܝܕܥܬ ܠܗ، ܐܚܢܝ ܐܡܝܪܢ ܪܬܚܬܐ ܕ100. ܗܐ؟ زين. ܐܢܐ ܐܝܬܠܢ ܟܡܝܘܬܐ، ܒܐܡܪܚܢܝ، ܐܝܬܠܝ ܬܪܝ ܐܓܢ̈ܐ، ܐܝܬܠܢ ܬܪܝ ܐܓܢ̈ܐ. ܚܕ ܡܢܝܗܝ ܐܓܢܐ ܩܕܡܝܐ ܚܒܫ ܥܠ 5 ܠܝܬܪ̈ܐ ܡܢ 100. ܐܓܢܐ ܬܪܝܢܐ ܚܒܫ ܥܠ 1 ܠܝܬܪܐ ܡܢ ܡܘܕܝ؟ ܡܢ 100. ܐܪܐ. ܐܘܐ ܓܒ ܟܡܐ ܕܪܓܐ ܒܪܬܚ، ܐܘܐ ܓܒ ܕܪܓܐ. ܐܢܐ ܡܕܟܪܢܘܟܘܢ ܪܬܚܬܐ ܕ100 ܝܠܗ ܓܒ ܟܡܐ؟ 100 ܕܪܓܐ ܣܠܝܙܝܐ. إذن ܐܟܐ ܟܡܝܘܬܐ ܕܐܝܬܠܝ 5 ܠܝܬܪ̈ܐ ܘܟܡܝܘܬܐ ܕܐܝܬܠܝ 1 ܠܝܬܪܐ، ܒܗܘܐ ܦܘܪܫܢܐ ܓܘ ܕܪܓܐ ܕܪܬܚܬܐ ܕ100 ܐܢ ܕܫܘܝܐ ܒܗܘܝ. إذن ܐܟܐ ܓܒ ܟܡܐ ܒܪܬܚܐ؟ ܒܪܝܐ ܐܡܪܚܢܝ ܐܟܐ ܪܬܚܝ ܓܒ 100 ܕܪܓܐ ܣܠܝܙܝܐ. ܐܟܐ ܡܘ ܒܐܡܪܚ؟ ܒܐܡܪܚܢܝ ܪܬܚܝ ܓܒ 50 ܕܪܓܐ ܣܠܝܙܝܐ. ܐܝܐ لازم ܠܐ ܡܢܫܬ ܠܗ ܕܪܓܐ ܕܪܬܚܬܐ ܐܘܦ ܐܟܐ ܝܠܗ ܗܪ ܟܡܐ؟ ܗܪ 100 ܕܪܓܐ ܣܠܝܙܝܐ. 100 ܕܪܓܐ ܕܪܬܚܬܝ ܝܠܗ 100 ܕܪܓܐ ܕܣܪܝܙܝ. ܒܣ ܦܘܪܫܢܐ ܓܘ ܡܘ ܐܝܬ ܝܠܘܦ̈ܐ؟ ܦܘܪܫܢܐ ܐܝܬ ܓܘ ܟܡܝܘܬܐ. ܐܝܐ ܐܢ ܝܠܗ ܟܡܝܘܬܐ ܕܝܗ 5 ܠܝܬܪ̈ܐ، ܒܠܟܐ ܥܕܢܐ ܒܘܫ ܒܥܠܐ ܩܕ ܡܘܕܝ؟ ܩܕ ܫܚܠܦܝ ܡܝܐ ܡܢ ܫܟܠܐ، ܦܝܫܝ ܗܘܓܐ ܕܝܡܪܚ ܠܗ ܪܬܚܬܐ ܕܡܝܐ. ܐܘܦ، ܝܥܢܝ، ܪܒܐ ܓܗ̈ܐ ܐܡܪܚ ܐܝܐ ܪܬܚܬܐ، ܐܢ ܥܒܕܚ ܠܗ ܥܡܠܝܬܐ ܗܦܟܐ ܐܘܦ ܡܓܕܠܬܐ ܕܡܝܐ. ܐܝܢܐ ܬܚܢܝ، ܐܢ ܗܘܐ ܠܝ 5 ܠܝܬܪ̈ܐ، ܒܐܡܪܢ ܐܝܢܐ، 5 ܠܝܬܪ̈ܐ ܡܓܕܠ ܠܝ ܓܒ 10 ܕܪܓܐ ܣܠܝܙܝܐ. ܝܢ ܦܚܠܬܐ ܒܐܡܪܚ ܢܝ ܓܒ 2 ܕܪܓܐ ܣܠܝܙܝܐ، ܘܐܢ ܕܝܠܗ 1 ܠܝܬܪܐ ܒܐܡܪܢ ܓܒ 0 ܕܪܓܐ ܣܠܝܙܝܐ. ܠܐ. ܐܘܦ ܐܢܝ ܡܝܐ ܡܓܕܠ ܠܝ ܓܒ ܟܡܐ؟ ܓܒ 0 ܕܪܓܐ ܣܠܝܙܝܐ. ܐܝܐ ܠܙܡ ܝܕܥܬ ܠܗ ܕܪܓܐ، مثلا ܐܚܢܝ ܡܘ ܐܡܪܚ ܢܝ؟ ܐܝܬܠܢ ܡܘܫܚܐ، ܐܝܐ 0، ܐܝܟ ܚܕ، ܬܪܝ، ܬܠܬܐ، ܐܪܒܥܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܗܕܟܐ. ܐܝܕܢ ܟܡܐ ܕܪܝܡ ܦܝܫܐ ܕܪܓܐ، ܒܐܡܪܚ ܢܝ ܬܠܬܐ، ܐܪܒܥܐ، ܟܡܐ ܕܪܝܡ ܕܪܓܐ ܕܚܡܝܡܘܬܐ ܗܘܠ ܒܐܙܩܐ. ܟܡܐ ܕܒܨܪ ܓܠܘܙܐ ܚܕ ܘܓܠܘܙܐ ܬܪܝ، ܓܠܘܙܐ ܬܠܬܐ ܗܘܠ ܒܨܪܐ. ܝܥܢܝ ܡܓܕܠ ܠܝ ܓܒ 0 ܐܚܪܝܐ، ܟܡܐ ܕܡܓܕܠ ܠܝ ܒܘܫ ܦܝܫܐ ܕܪܓܐ ܕܡܓܕܠܬܐ ܒܘܫ ܪܒܐ. ܘܐܟܐ ܫܝ ܡܛܝ ܠܗ 100 ܕܪܓܐ ܣܠܝܙܝܐ ܒܪܬܚܝ. ܐܝܕܢ ܟܡܝܘܬܐ ܡܘ ܝܠܗ؟ ܠܝܬ ܠܗ علاقة، ܗܪ ܡܪܬܚܝ ܓܒ 100 ܕܪܓܐ ܣܠܝܙܝܐ، ܗܪ ܓܒ 100 ܕܪܓܐ ܣܠܝܙܝܐ، ܒܣ ܥܕܢܐ ܕ5 ܠܝܬܪ̈ܐ ܝܠܗ ܒܘܫ ܪܒܐ ܡܢ ܥܕܢܐ ܕ1 ܠܝܬܪܐ. ܐܟܐ ܒܐܬܝܐ ܚܘܬܡܐ ܕܪܫܐ ܕܐܕܝܘܡ، ܗܠ ܕܡܫܪܚ ܢܝ ܕܪܫܐ ܕܝܠܗ ܒܐܬܝܐ ܕܡܟܡܠܐ ܫܚܠܦܬܐ ܕܐܝܟܢܘ̈ܬܐ.